ନମସ୍କାର ୟୁଟ୍ୟୁବ୍, ଆଉ ଆଶା କରୁଛେଁ ୟୁଟ୍ୟୁବ୍ ଚ୍ୟାନେଲ୍ରେ ପ୍ରତ୍ୟେକ ଭିଡ଼ିଓଟା ଆପଣମାନଙ୍କର ଲାଗି ଗୁଟେ ସୂଚନା ଦଉଛେ ଆଉ ଇନଫରମେସନ୍ ବାଲା ଭିଡ଼ିଓଟା, ତାହେଲେ ଆପଣମାନେ ମୋଟିଭ୍ ହେଇପାରବେ। ତ ୟୁଟ୍ୟୁବ୍ ଚ୍ୟାନେଲ୍ଟା ଖୋଲବା ଲାଗି ହେଲେ ଆପଣମାନେ ମତେ ଫଲୋ କରନ୍। ମୁଇଁ ଆପଣମାନକେ 101 ତରିକା ୟୁଟ୍ୟୁବ୍ ଚ୍ୟାନେଲ୍ କେନ୍ତି ଗ୍ରୋ କରବା ତାର୍ ବିଷୟରେ ଗୁଟେ ନେକ୍ସଟ ଭିଡ଼ିଓରେ ଅପଲୋଡ଼ କରିଦେଇଛେଁ। ତ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଯାଇକରି ସବସ୍କ୍ରାଇବ୍ କରିଦିଅନ୍ ଆଉ ନୋଟିଫିକେସନ୍ଟା ଅନ୍ କରିଦିଅନ୍, ଯାହା ଫଳରେ ଆପଣମାନକେ ଯେତେ ବି ଭିଡ଼ିଓ ଡାଲବି ଆଉ ଯେତେ ବି ଆପ୍ଲିକେସନ୍ ବିଷୟରେ ଭିଡ଼ିଓଟା ଡାଲବି, ପୁରା ସମ୍ପୂର୍ଣ୍ଣ ଭାବେ ବୁଝିପାରବେ। ଆଉ ମୁଇଁ ଆଶା କରୁଛେଁ ଯେନ୍ଟା କି ଆପଣମାନକେ ମୋର୍ ଭିଡ଼ିଓଟା ସମ୍ପୂର୍ଣ୍ଣ ଭାବେ ବୁଝା ପଡ଼ୁଥିବା। ଆଉ ଯଦି ବୁଝା ନାଇଁ ପଡ଼ବା ବୋଲେ ଯେ କୌଣସି ସାଙ୍ଗସାଥି ମାନେ ମତେ କମେଣ୍ଟ କରି କରି ଲେଖନ୍, ଆଉ ମୁଇଁ ତଲେ ଦେଇ ଯାଇଛେଁ ଇମେଲ୍ ଆଇଡି ବି, ମତେ ସେୟାର କରନ୍।